ወንጌል ዘማቴዎስ ምዕራፍ 16 ዘከመ ኀሠሡ ትእምርተ እምሰማይ። ወመጽኡ ፈሪሳውያን ወሰዱቃውያን ያመክርዎ ወይስአልዎ ትእምርተ እምሰማይ ያርእዮሙ። ወአውሥአ እግዚእ ኢየሱስ ወይቤሎሙ፦ እምከመ መስየ ወኮነ ኅዋየ ትብሉ ጽሕወ ብሔር እስመ ያቀየሐይሕ ሰማይ። ወእምከመ ጸብሐ ትብሉ ዮምሰኬ ይዘንም እስመ ያቀየሐይሕ ሰማይ ድሙነ። ኦ መደልዋን ለገጸ ሰማይ ተአምሩ ፈክሮቶ ወተአምረ መዋዕልሰ እፎ ኢተአምሩ። ወይቤሎሙ፦ ኦ ትውልድ ዕሉት ወዘማ ትእምርተ ተኀሥሥ ወትእምርትሰ ኢይትወሀባ ዘእንበለ ትእምርተ ዮናስ ነቢይ። ወኀደጎሙ ወሖረ። በእንተ ብሑአ ፈሪሳውያን። ወበጺሖሙ አርዳኢሁ ማዕዶተ ረስዑ ነሢአ ኅብስት። ወይቤሎሙ እግዚእ ኢየሱስ፦ ዑቁ ወተዐቀቡ እምብሑኦሙ ለፈሪሳውያን ወሰዱቃውያን። ወኀለዩ በበይናቲሆሙ እንዘ ይብሉ፦ እስመሁ እንጋ ኅብስተ ኢነሣእነ ይብለነ። ወአእመሮሙ እግዚእ ኢየሱስ ወይቤሎሙ፦ ምንተ ትሔልዩ በበይናቲክሙ ኦ ሕጹጻነ ሃይማኖት እስመሁ ኅብስት አልብክሙ። ዓዲሁ ኢትሌብዉኑ ወኢትዜከሩ ዘአመ ኀምስ ኅብስት እለ ለ500 ብእሲ ሚመጠነ መዛርዐ አግሐሥክሙ። ወይቤልዎ፦ 12። ወአመ ሰብዑ ኅብስት እለ ለ400 ብእሲ ሚመጠነ አስፈሬዳት ዘአግሐሥክሙ። ወይቤልዎ፦ ሰብዑ። ወይቤሎሙ፦ እፎ ዘኢትሌብዉ ከመ አኮ በእንተ ኅብስት ዘእቤለክሙ። ዑቁ ወተዐቀቡ እምነ ብሑኦሙ ለፈሪሳውያን ወሰዱቃውያን። ወእምዝ ለበዉ አርዳኢሁ ከመ አኮ ዘይቤሎሙ በእንተ ብሕአተ ኅብስት ተዐቀቡ እምነ ብሕአቶሙ ለፈሪሳውያን ወሰዱቃውያን አላ እምነ ትምህርቶሙ ለፈሪሳውያን ወሰዱቃውያን። በእንተ ዘተስእሎሙ በቂሳርያ። ወበጺሖ እግዚእ ኢየሱስ ደወለ ቂሳርያ ዘፊልጶስ ተስእሎሙ ለአርዳኢሁ እንዘ ይብል፦ መነ ይብልዎ ሰብእ ለወልደ እጓለ እመሕያው። ወይቤልዎ፦ ቦ እለ ይብሉከ ዮሐንስሃ መጥምቀ ወካልኣን ኤልያስሃ ወመንፈቆሙ ኤርምያስሃ ወእመ አኮ አሐዱ እምነቢያት ቀደምት። ወይቤሎሙ፦ አንትሙሰኬ መነ ትብሉኒ ከዊነ። ወአውሥአ ስምዖን ጴጥሮስ ወይቤ፦ አንተ ውእቱ ክርስቶስ ወልደ እግዚአብሔር ሕያው። ወአውሥአ እግዚእ ኢየሱስ ወይቤሎ፦ ብፁዕ አንተ ስምዖን ወልደ ዮና እስመ ኢከሠተ ለከ ዘሥጋ ወደም አላ አቡየ ዘበሰማያት። ወአንሰ እብለከ ከመ አንተ ኰኵሕ ወዲበ ዛቲ ኰኵሕ አሐንጻ ለቤተ ክርስቲያንየ ወአናቅጸ ሲኦል ኢይኄይልዋ። ወእሁበከ መራኁተ መንግሥተ ሰማያት ወዘአሰርከ በምድር ይከውን እሱረ በሰማያት ወዘፈታሕከ በምድር ይከውን ፍቱሐ በሰማያት። ወእምዝ ገሠጾሙ ለአርዳኢሁ ከመ ኢይንግሩ ወኢለመኑሂ ከመ ውእቱ ክርስቶስ። ወእምአሜሃ እግዚእ ኢየሱስ አኀዘ ይንግሮሙ ለአርዳኢሁ ከመ ሀለዎ ይሑር ኢየሩሳሌም ወብዙኀ ያሐምምዎ ረበናት ወሊቃነ ካህናት ወጸሐፍት ወይትቀተል ወበሣልስት ዕለት ይትነሣእ። ወተሰጥዎ ጴጥሮስ ወአኀዘ ይክልኦ እንዘ ይብል ሐሰ ለከ እግዚኦ ይኩን ላዕሌከ ዝንቱ። ወተመይጦ ይቤሎ ለጴጥሮስ ሑር እምድኅሬየ ሰይጣን እስመ ኮንከ ማዕቅፍየ እስመ ኢትሔሊ ዘእግዚአብሔር ዘእንበለ ዘሰብእ። ወእምዝ ይቤሎሙ እግዚእ ኢየሱስ ለአርዳኢሁ ዘይፈቅድ ይትልወኒ ይጽልኣ ለነፍሱ ወያጥብዕ ወይንሣእ መስቀለ ሞቱ ወይትልወኒ። ወዘይፈቅድ ያድኅና ለነፍሱ ለይግድፋ ወዘሰ ገደፋ ለነፍሱ በእንቲአየ ይረክባ። ወምንተ ይበቍዖ ለሰብእ ለእመ ኵሎ ዓለመ ረብሐ ወነፍሶ ሀጕለ። ወምንተ እምወሀበ ሰብእ ቤዛሃ ለነፍሱ። እስመ ሀለዎ ለወልደ እጓለ እመሕያው ይመጽእ በስብሐተ አቡሁ ምስለ መላእክቲሁ ወአሜሃ የዐስዮ ለኵሉ በከመ ምግባሩ። አማን እብለክሙ ቦ እለ ሀለዉ እምእለ ይቀውሙ ዝየ እለ ኢይጥዕምዎ ለሞት እስከ አመ ይሬእይዎ ለወልደ እጓለ እመሕያው እንዘ ይመጽእ በስብሐተ አቡሁ።